باركين بيوليسا غارين بالي باركوت بيتي عمري ديرا لكوفسن كيسا ستوكيوتو باركين كون باركو دسغل جاتامي لما كل كوفس ايتيوبيا تكانون دايتو اكسموس باركين كون ايدو جرين بيلتو تبيني سوتا في سيمبرو تغرغراتي جيدو غله هيدو مينا لبو قبي كانتي باركين بياليسا غارين بالي سني هوسيف توتا سديت تامي لما اسان كيسا ديكدمي لما كان مررتي تان اكاكو بيكلوتا كومتو كوف دي بجا دي بتو كوف جاتامي جا كان ايتيوبيا كيس تيكو فارغمني في سني سيمبرو تا دي بسديف كودني اول اوف كيس تي امچودان قبينيو تو اوما افريكا كيس ያርገመን ከሳ ሰደርካለ መፈረት ያርገማ ቱሪስቶን ቢያላፊ በየከሳ ፓርክ ይችላልውተን ፓርኪን ቢያሊሳ ጋርን ባሌ ልቡ ቀበይ ይመረርቴታን ሄዱን ከን ከሰት ያርገመን ተውንሳፊ ሀውቱ ማንቴሱ መለፋ ፓርክ ይቻደረን ፍለተማ ይሰታሲ ሳጀደን አም ጊላን ኤንድ አይ አም ፍሮም ዘ ታውስ ኦፍ ፍራንስ ጊላን ጀደማ ፍራንስ ራንዱፌ ቶርበንቶኮፍ ናናዋ ዳንጋ ጅቡቲ ቱሬ አማሞ ፓርኪ ቢዮሌሳ ጋርን ባሌ ዳወቻ ዝራ ሰምቦደ ገረክባቲ መሉዳን ሰባፍ ሰብለ ሞታ ዳወና ተሱምኒ ለፋፊ ሄዱምኒ ልቡቀበይ ፓርክቻ ሄዱና መገመቺሳ ካናነስ ዱፌሮጀል ቀባፊ የሙን ገረብየ ኮት ዴቢኡ ዋዬ ጋሩማ ኡመተ ኢትዮጵያ ፍሮታፊ ህሪዮተ ኮትነን ሂማ አዳንከ ሱማቲን ሀወተን ባዬ ጋሪዳ ቅሊንሲ ካናዲ ለላው አፍሪካ ከሰኒጅ ረጀዲያ ዴምቤ ኩንቱሬ የሙን ዱፌርጌት ገሩ ባዬ ነጃይፍሲ ፈዴ ቢኔንሶተ ቦሶና ሚደግነ ፓርክቻ ታአን ዳወኔ ዝራ ማይ ኔም ኢስ ሚሪየል አይ ካም ፍሮም ቤልጅየም and I come to visit Oromia. Miguel ndrama Belgium ra Oromia dawachu fannufi kan Afrika nufi yerjel qabati fi dawanna dafis Ethiopian flatde bosona park chekisa Milan imaludan ብኔንሶታ አከገደም ሰበዳ ከርከሮፊ ካምብሮስ ዳወኒ ድራ ሄዱምኒ ቀበኝ ኦማመ ፓርክቻ ባይ በሬዳ ሎሃወታ ቀበኛ በየኬኛ እሰተይ ቱሪዝም ይዳፍ ገልቴ አዳታው ከንደንደ ኦማምኒሳ ባይ ምጀታ እሰልከይን ሰላማፋተ አከብየ ኬኛት ራስ ዳሻነረት አኔ ሰላማፋዳ አስቢሩ መካና ድማቹ ሚራ ዳኪ ሰናማገልቻ ባይ ኦማኒ በየኬኛ ዱፊ ዳውአቴ ሁበቴ ኢሳካና አዱኛ ዳፍ ደበርሱ ቀበይ ሃሊ ነገኛ ሰመንሲሳ ተውይብሰኒሩ we do not feel insecure at a single time really ዲመነገኛቲ ወልቀበቴ ሶዳንቶ ኮሌንጅሩ ሰከተ ኢንሲቡ ፈታሌቶ አንኖራ ታሲፈ ሙጋሪዳ ሐዋስኒና ንቻስ ኑዴጋራቱሬ ፓርኪን ቢዮሌሳ ጋርን ባሌ በሊነ ለፋ ኪሎ ሜትር ስኩዌሪ ኩመለማፍ ዲበት ኮፍሸንታ ማሃጉዬ ከነርገሙ ዮቶው ፓርኪን ኩን ቢኔንሶተ መራርቴ ካነከጄ ደለፈርዳ ገደም ሰበዳፊ ካምብሮስ ከኖፍኬ ሰቲ ቀበቴ አርገሙዳ ነምን ገራ ፓርኪ ቢዮሌሳ ጋርን ባሌ ዱፌ ኦሶለ ኪሎሜትር አደራን ደምን ሰነኮሽን ዳዋቹ ሰልበመት ከደንደው ካናፍ ዋን ፓርክ ማኒውርልት ጀናኒ ወሉማጋለ ሰነኮሽን ካና ዮላለ ቶኮም እንከይ ሰጅርኩን ላፋ ሙከን ካባዮኪን ኖርዘን ኒውድላንድ ጀናኒ ይሰከነ ከሰት ባይና ልቡቀበይን አከ ገደም ሰበዳ ቦሮፋ ቲ አከስሞ ኦሲፍቶን ገራገራ ሲምብሮንስ ከአስከሰት ያርጋሙ ሰነኮንን ለማፋ ላፋ መርጋገስ ዮኪን ኖርዘን ግራስላንድ ይሰጀን ዮተው አጭከሰትለ ባይኒ ቢነሶታ አርጋመኒ ኢሰካኒኒ ወለ ፈካዱ ባይኒ ሳኒከ ወልጃለን ተውዳ የጆ ስነኮኒኒ ሰደፋን ለፈሳቶ ኢሰጀኑዳ ስነኮኒኒ አፍራፋፊ ባይ በርባችሳታ በዳዲ ለላዳ ሰነቴ ፍላቶ ኢሰጀኑ ሰነቴ አኮበከው በከጅሬን ጂደለ ፈርዳፊ ሉቡቀበይ መረርቴታን ሄዱቲ የጆ ስነኮኒኒ ሸነፋፊ ንዱማ ቦሶና ሀረና ሌንጨ ጉራች ቦሶናራ ናከ ሰትጋርገሙ ይይ አከስማ ቢኔሶታ ጋራጋራ ካንፍከሳ ቀውዳ ይቹል ኤግዶትኒ ፓርኪ ቢያሊሳ ጋርን ባሌ ጨራ ሆጂ ያርገቹን ጭናት ሜሻሌ ቴክኖሎጂ ትፈየደሙን ነገኝ ፓርኪ ቻይ ጋ ከጅረን ሂመን ሜሻ ስማርቲ ስማርት ኮል ከንጀደሙን ከንፈየደምኒ ረኮነዳ ሁነከኛ ኦል ከንጅሮ ከንትሩፉታይ ኢሳን ወንቶታ ሲራን አንደ ካስከሰ ተራውተም አርገም የቹ ስማርት ኮሊ ከናን ደባፍኒ ወጅራብ ዲሲና ይቹል ጨራ ሆጂ አርገነቲ ነሞቱ ሆጂ ከና በከካን ወጀቹዳ ባዬ ገመቹን ከነሳል ባዳሚቲ ባዬ ገመን